वेरी गुड, शाबाश। थानू ही अंदर फिर आ, फिर आ जा, आओ। एक एक बारी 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 बारी, बारी, बारी। बिल्ली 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 वेरी गुड, शाबाश। आ वाला करो सर, चक्का से नू। ਅੱਜ ਕਿਵੇਂ ਹੋ ਗਿਆ? ਇਹ ਤਾਂ ਦੋ ਹੈ ਤੇ ਦੋ ਹੈ, ਦੋ ਨਹੀਂ ਆਣੇ ਸੀ ਇੱਥੇ। ਆ ਕੀ ਹੈ, ਕੀ ਪੜ੍ਹਿਆ ਜਾਂਦਾ? ਅੱਛਾ, ਤੂੰ ਇੱਧਰੋਂ ਕਰ ਗਿਆ ਨਾ, ਸ਼ਾਬਾਸ਼, ਕੋਈ ਗੱਲ ਨਹੀਂ, ਇੱਥੇ ਆ ਜਾ। ਤੁਸੀਂ ਕਰੋ ਪੁੱਤ, ਆਹ ਵਾਲਾ, ਚਲ ਆਹੀ ਵਾਲਾ ਕਰਕੇ ਦਿਓ ਪਹਿਲਾਂ, ਉੱਤੇ ਵਾਲਾ। ਚਲੋ ਫਿਰ, वेरी गुड। वेरी गुड, 94, शाबाश। हूँ कौन करूँ, और कौन रह गया? आओ, पता नहीं कौन, और किन्ने